ລຸງແພງ ເພິ່ນວ່າ ລຸງພອນຖືແຍງໄປແລ້ວພີ່ນ້ອງ. ຄ່ອຍຄ່ຳລົງແລງ ຫາແນວຢູ່ແນວກິນອີກແລ້ວຈ້າ. ຕິດໃຈອັນກ້ອຍກຸ້ງໃສ່ໝາກກອກກັບແລດິດພີ່ນ້ອງ. ໃຜຕິດໃຈ? ປ້າບົວ. ນີ້ ເວົ້າມັນຈົບ ພີ່ນ້ອງ ພີ່ນ້ອງ. ໃຫ້ລຸງພອນໄປສອນກຸ້ງກັບຫຼານຊາຍກ່ອນພີ່ນ້ອງ ຢູ່ໜອງ ຢູ່ບ້ານນະ ຫຼານຊາຍພຸ້ນແຫຼະ ບ້ານຖັດໄປຈັກໜ່ອຍນີ້ ບໍ່ໄກປານໃດດອກ. ສະບາຍດີຍາມຄ່ຳຍາມແລງຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ແຕ່ປ້າບົວຊິບໍ່ໄປເດີຈ້າ ລຸງພອນເພິ່ນຊິໄປສູ່ເອົາຫຼານຊາຍໄປສອນມາກິນແລງຈ້າ. ຕາມຄວາມໄດ້ຄວາມໝານກັບລຸງພອນໄປທີ່ໜອງຫຼານຊາຍເພິ່ນເດີຈ້າພີ່ນ້ອງ. ປ່ຽນທີ່ປ່ຽນໝາຍປ່ຽນໝ່ອງ. ສະບາຍດີພີ່ນ້ອງ. ປ່ຽນບ່ອນຫາກິນຈ້າ ບໍ່ໄປກັບເຈ້ຈຽບບ່ອນໜອງເກົ່າແລ້ວຈ້າ ນ້ຳມັນໜ້ອຍແລ້ວ. ໄປຫາບ່ອນມັນຫຼາຍ ເພິ່ນວ່າ ຫຼານຊາຍວ່າຫຼາຍໜອງເພິ່ນວ່າຊັ້ນ. ໄປລອງເບິ່ງຕິເນາະ. ໄປຕາມລຸງພອນໄປເດີພີ່ນ້ອງເດີ. ປ້າບົວຖ້າຢູ່ເຮືອນຈ້າ. ມາແລ້ວພີ່ນ້ອງ ມາຮອດໜອງນີ້ ກຳລັງຊິພາກັນລົງ. ນີ້ມາກັບຫຼານນີ້ ໂອ້ຍ ເຮີ້ຍ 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 ມາແລ້ວ ມາແລ້ວ ມາແລ້ວພີ່ນ້ອງ. ໂອ້ຍ ຈັບກັນແລ້ວ. ເອົາ ຊິໃຫ້ມືກ້ອງເພິ່ນຈັບໃຫ້ພີ່ນ້ອງ ເພິ່ນບໍ່ຢາກເຂົ້າກ້ອງປານໃດ ໃຫ້ເພິ່ນຈັບໃຫ້. ເອີ ເອົາ ເດ້ ເລ່ນຫົວນີ້. ເອີຍ ມາແທ້ເອີຍ ນີ້ໆໆ ໄດ້ຕົວໜຶ່ງພີ່ນ້ອງ ນີ້ໆໆ ຖືກແລ້ວ ຖືກແລ້ວ. ທາງໃດ ທາງໃດກ່ອນ ໄປພຸ້ນບໍ່ ໂຄ້ງມາພີ້ ຂຶ້ນມານີ້ໄປ ເຊັງຢູ່ຫັ້ນແຫຼະຈ້ະ ຂຶ້ນມາຕົວທຽບພຸ້ນເອົາ. ໂຄ້ງກະຕາບເດ້ ໂຄ້ງກະຕາບ. ໂອ້ຍ ໝໍວ່າເຮັດຫຍັງເອີຍ. ໂອ້ຍ ຫາພີ່ຫານ້ອງແລ້ວ ຊິໝານຢູ່ພີ່ນ້ອງເອີຍ. ໂອ້ ໜາວ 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 ເຢັນອີ່ຫຼີ. ມັນກຸ້ງກ່ອນ ກຸ້ງຊິວຫຼາຍເດ້ພີ່ນ້ອງ ໜອງນີ້ແຫຼະ. ມື້ນັ້ນນະ ລຸງພອນມາສອນໃນນີ້ແຫຼະ ມາສອນກັບຫຼານເດີ ຂຶ້ນເມືອງທອງເອີຍ. ປາຊິວປານັ້ນຫຼາຍແທ້. ປາບົວມັນຕິດໃຈ ເພິ່ນກິນແລ້ວດິບ ແລ້ວເພິ່ນກິນກັບກ້ອຍກຸ້ງ ເພິ່ນວ່າແຊບ. ແລ້ວລົກໄວ້ຢູ່ໄດ້ສອງຈຸກ ສອງຈຸກສາມຈຸກ. ພໍດີໄດ້ລົງໄປເອົາຂຶ້ນມາກິນເບິ່ງກັບກ້ອຍກຸ້ງ. ຄັກຢູ່ໃດ໋ ນີ້ເກາະນີ້ ນີ້ໄດ້ຢູ່ໃດ໋. ໂອ້ ມັນຄືມີແຕ່ຂີ້ຕົມແທ້ພີ່ນ້ອງ. ບໍ່ມີໝາກຫີນແຫ່ບໍ່ ຄືມື້ນີ້ບໍ່ເຮີ້ຍ. ໂອ້ ມີຮອດປາໂລດເຮີ້ຍ ໄດ້ປາໂລດນຳ. ເອີ ເອົາກະຕ່າມາ ເອີ ຈະຖ່າຍຈຶ່ງ. ໂອ້ ພີ່ນ້ອງເອີຍ ໝານຢູ່ ໄປກິນແລງຢູ່ບໍ່ຈັກແລ້ວນີ້ນະ. ເອົາມາເລີກເຮືອນບໍ່ເຮີ້ຍ ເກັບເອົາບໍ່? ເກັບເອົາເນາະ ຄ່ອຍເກັບມັນກໍໄດ້. ເອົາ ນີ້ ໄດ້ຄົນໜຶ່ງ ໃຄ່ກວ່າມື້ນັ້ນເດ້. ໂຕເພິ່ນງາມຢູ່ເດ້ພີ່ນ້ອງ ໂຕງາມດີຢູ່ເດ້. ປາຊິວນ້ອຍ ນີ້ປາໂລດກໍມີພີ່ນ້ອງ ໄດ້ປາໂລດນຳ. ໂອ້ ໝານຢູ່ ໝານຢູ່. ຮຸບເອົາເລີຍ ຄືມື້ນັ້ນເປັນຫຍັງ ມີແຕ່ໝາກຫີນ. ໄດ້ຄາດສີດາພຸ້ນ. ເຮົາບໍ່ວ່າດອກ ລາວສອນມາໃຫ້ລາວກໍເລືອກ ລາວດຸຢູ່ແລ້ວ ລາວບໍ່ໄດ້ລົງນ້ຳເລີຍເນາະ ເຮົາລົງນ້ຳຕິ. ເພິ່ນກ້ອຍກິນເນາະ. ກ້ອຍ ໂຕໄດ້ສາເຫັນໄດ້ກິນ ກ້ອຍຢູ່ເຮືອນ ຍາມມື້ເຊົ້າວ່າຂ້ອຍກໍໄດ້ກ້ອຍ. ເພິ່ນເອົາເລືອກໃສ່ຕູ້ເຢັນໄວ້. ເລືອກໃສ່ຕູ້ເຢັນໄດ້ບໍ່? ລາວເຮັດແຕ່ກາງຄືນ ຜູ້ກິນອີກພ້ອມອີກ ຈ້ະ. ກິນລາບເທົາເດ້. ໂອ້ ເຮົາໄປກິນລາບເທົາ ເອີ ກະເພາະເຮົາຂຶ້ນເລີຍ ເພິ່ນໃສ່ໜໍ່ໄມ້ສົ້ມ. ໂອ້ຍ ວ່າແກງຫົວໃສ່ໜໍ່ໄມ້ສົ້ມ ບໍ່ເອົານຳລາວຊ້ຳນະ ກິນໂດ. ໃຜບໍ່ໄດ້ກິນບໍ່? ຫຶ ລາວບໍ່ໄດ້ກິນ ມີແຕ່ເຮົານີ້ແຫຼະກິນ. ຫ້ວຍ ຄຶດຢາກເລີຍເນາະ ລາບເທົາເນາະ ໃສ່ເອົາຫ້ວຍໜໍ່ໄມ້ສົ້ມບາດນີ້. ເອີ ເຮັດແລ້ວວ່າ ມາແລ້ວຊ່ຳນີ້ຍັງໄກຢູ່. ໂອ້ ສອງໄດ້ແຄມປາ. ໄປ ລົງອີກຈັກລອບ ບາດໜຶ່ງໄດ້ຊ່ຳນີ້ພີ່ນ້ອງ. ນີ້ ນີ້ ພໍໄດ້ກິນຢູ່ດອກ ເບິ່ງແລ້ວ. ໄປ ໄປ ໄປພຸ້ນແຫຼະ. ເຈົ້າຢູ່ໝ່ອງເກົ່ານີ້ກໍໄດ້ນະ. ດຽວຂ້ອຍຊິໂງ່ຂຶ້ນມານີ້ຄືເກົ່າ. ໄປໄກດອກ. ມື້ນັ້ນເຮົາແກ່ຈັກບາດລະ? ສາມບາດ ສີ່ບາດເນາະ. ມັນບໍ່ມີໂຕໃຫຍ່ເນາະ ມັນມີໂຕໃຫຍ່ເອົາມາໄລ່. ໄປລອງແກ້ມເລີຍ ຈະໂງ່ ໂງ່ຈົນກະທັ່ງ ມັນຂຶ້ນໄປພຸ້ນ. ໂອ້ ເຢັນ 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 ເຢັນ. ໂອ້ ເຂົ້າຢູ່ໄດ໋ເຮີ້ຍ. ເຂົ້າອີກ ເຂົ້າອີກ. ປ່າ ປ່າແລ້ວ. ພີ່ນ້ອງ ໂອ້ ໂອ້ ແຕກກັນກ້າ ໂທ້ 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 ເຂົ້າໄປ ເຂົ້າໄປໃກ້ໆ ຝັ່ງ ແຕ່ເປັນຊື້ ສູງກະໂດດນີ້ ມັນຕູ້ຂຶ້ນມາບໍ່ຈັກ. ຂຶ້ນຢູ່ບໍ່? ຂຶ້ນເກົ່າ ຂຶ້ນເກົ່າເນາະ. ນີ້ ມັນກະທັນເລີຍ. ກິນ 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 ກິນກ່ອນ. ເກັບ ເກັບ ໝາຊິກິນປາ. ມາໜ້ອຍ ເອົາໄປ. ໝາກໍຊິກິນປາ ພວກໝາ. ປານີ້ໄດ້ເດ້ພີ່ນ້ອງເອີຍ. ນີ້ ໂອ້ ລ້າງກ່ອນ ລ້າງກ່ອນ ຈັ່ງເບິ່ງນຳກັນຄັກໆ ບັດນີ້. ອໍ ໂທ້ ມັນຄືຂີ້ດິນຫຼາຍແທ້ຮອບນີ້. ແມ່ນໄດ້ປາ ປາກໍຫຼາຍ ຂີ້ດິນກໍຫຼາຍ. ນີ້ ມາເບິ່ງໃກ້ໆ ບັດພີ່ນ້ອງເອີຍ. ນັ້ນ ສອງບາດ ນີ້ ສອງບາດແລ້ວ. ອັນເນີ້ຍ ຫອຍກໍເອົາບໍ່? ເກັບເອົາເລີຍ ຫອຍກໍເອົາ. ໂອ້ ມີແຕ່ໂຕງາມໆ ເດ້ພີ່ນ້ອງ. ເລືອກເອົາເດີ ຂີ້ດິນຢ່າເອົາເດີ ໂຕຫົວເລືອກເອົາເຮີ້ຍ. ເລືອກກໍບໍ່ໄຫວເດ້ມື້ນັ້ນ. ມື້ນັ້ນນະ ລຸງພອນອັນຊ້ອນເອົາແນວນີ້ແຫຼະພີ່ນ້ອງ ຮຸບເອົາເລີຍເດ້ ຮຸບເອົາເລີຍ. ມັນຄ່ຳເດ້ເນາະພີ່ນ້ອງ ຈັກຊິໄປເລືອກແນວໃດ ເພື່ອຊິເມືອຮອດເຮືອນອີກ ມັນກໍໄກກັນເຕີບເຮີ້ຍ. ພາກັນຮຸບເອົາເລີຍມື້ນັ້ນນະ. ໄດ້ຫຼາຍເຕີບແລ້ວພີ່ນ້ອງເດ້ ສອງບາດ. ແຕ່ແມ່ນເຮືອນລຸງພອນນະ ກິນບໍ່ໝົດເລີຍເດ້ ຊ່ຳນີ້ນະພີ່ນ້ອງ. ມາແລ້ວຈັ່ງມາຕິດຕາມເບິ່ງ ບັດແລ້ວຊິໄດ້ຫຼາຍປານໃດພີ່ນ້ອງ. ບາດສຸດທ້າຍພີ່ນ້ອງ ນີ້ ແກ່ຮອບແລກໄດ້ຫຼາຍເຕີບເລີຍພີ່ນ້ອງ ສອງບາດ ສາມບາດນີ້ໄດ້ນີ້ ພໍແລ້ວນາວພີ່ນ້ອງ. ປາຄໍ່ກໍໄດ້ເດ້ພີ່ນ້ອງ ນີ້ ເກືອບເຕັມຂ້ອງພີ່ນ້ອງ. ນີ້ກໍພາກັນເກັບແລ້ວກໍຊິເມືອແຫຼະພີ່ນ້ອງ ເມືອປັນກັນ ເມືອກິນແລງພີ່ນ້ອງ ຄ່ອຍຄ່ຳລົງແລງແຫຼະ. ເມືອພຸ້ນແຫຼະ ມາເບິ່ງປັນກັນຊິໄດ້ຜູ້ໜຶ່ງຫຼາຍປານໃດ ເອົາພໍກ້ອຍຢູ່ດອກເນາະ. ຂຶ້ນມາຮອດເຮືອນຮອດຊານແລ້ວພີ່ນ້ອງ. ໂອ້ຍ ເພິ່ນຕົ້ມນ້ຳຜັກພຸ້ນ ອຸ່ນຕວດໆຢູ່ ຄວັນຕວດໆຢູ່. ເພິ່ນຂ້ຽວນ້ຳຜັກພີ່ນ້ອງ. ແມ່ນີ້ແຕ່ກີ້ນະ ແມ່ປ້າບົວເພິ່ນເຮັດອັນນ້ຳຜັກນະ ເພິ່ນຕົ້ມຂ້ຽວນີ້ພີ່ນ້ອງ. ໃຊ້ລະໄດ້ຫຼາຍປານໃດບັດນີ້ ຖົງມາປັນກັນ. ໂອ້ຍ ໄດ້ຫຼາຍເຕີບເລີຍພີ່ນ້ອງ. ນີ້ປາ ຊຸມປາຄໍ່ນີ້ພີ່ນ້ອງ. ປາຄໍ່ກໍຫຼາຍໆເຕີບ. ໂອ້ ໂຕໃຫຍ່ ໂຕໃຫຍ່ ມີໂຕໃຫຍ່ພີ່ນ້ອງ ເພິ່ນລັກລີ້ວ່ານີ້. ໂອ້ ມີໂຕໃຫຍ່ ປາຄໍ່ໃຫຍ່ພີ່ນ້ອງ ໂຕໜຶ່ງ. ສ່ວນກຸ້ງ ປາບົວ ນີ້ໄດ້ຫຼາຍເຕີບ ແຕ່ເຮົາເອົາແຕ່ໂຕນ້ອຍນະ ຈະເອົາເມືອໃຫ້ໄກ່ເຮົາ ປັນກະໂລດໄປຫາ. ປາໜອງໄຜ່ເດ້ນີ້ ມີແຕ່ໜອງໄຜ່ເບິດນະ. ເອີ ປັນໂລດ ນີ້ປາຊິວ ນີ້ແລ້ວບໍ່ໄດ້ກິນແລ້ວ ເດ້ ຫົວໜ້າພອນໄດ້ຢູ່. ໂອ້ ຢູ່ກໍໄປ ເຮົາຊິໄດ້ຂຶ້ນມາເນາະພີ່ນ້ອງ ຍາກວຽກຄືກັນ. ແຮງກະຍາກຄືກັນແລ້ວ. ໃສ່ກະຕ່າວ່າບໍ່? ແບ່ງໃຫ້ລາວ ໃສ່ກະຕ່າກະແບ່ງ. ໃນຜູ້ລະຖ້ວຍນ້ອຍຢູ່ບໍ່? ກ້ອຍ ກ້ອຍຜູ້ໜຶ່ງ. ຕ້ອງໄປເອົາເດີ ໃຜຢາກເອົາເລີຍດິດນະ. ສອນແຕ່ໃນຫັ້ນ ສອນແຕ່ໜອງໄຜ່ນະ ສອນແຕ່ໜອງໄຜ່ນີ້ແຫຼະ ບໍ່ໄດ້ໄປໜອງໃດນະ ໄປມັນກໍບໍ່ໄດ້ເຮີ້ຍ ແລ້ວບໍ່ໄປ ພາກັນໄປ ເອົາແຕ່ໃນຫັ້ນແລ້ວກໍພາກັນມາ. ແຍກວ່າປາກັບກຸ້ງ ແຍກເລີຍເຮີ້ຍ ປາກໍໃສ່ຕ່າງຫາກເລີຍ. ສາລີໄດ້ແຍກຢູ່ ໃສ່ກະຕ່າເບິ່ງເນາະ ໃສ່ກະຕ່າໃຫ້ລາວແລ້ວຊິເປັນຫຍັງ ມັນກໍເກັບໄດ້ຢູ່ ຂອງເຮົາແຍກແລ້ວມັນຊິກິນ ອັນນັ້ນຂອງເຮົາໝົດໄດ໋ ເພື່ອໝອດເຮືອນນະໝົດເນາະພີ່ນ້ອງ ປາຄໍ່ກິນໝົດເລີຍ. ເອົາພີ່ນ້ອງ ມາເຮົານີ້ກໍເກັບບັນຍາກາດຍາມມື້ແລງ ຫາຢູ່ຫາກິນ ໄວ້ສ່ຳນີ້ແຫຼະພີ່ນ້ອງ ຝາກກົດໄລ ກົດແຊ ກົດຕິດຕາມ ຢ່າລືມເບິ່ງໂຄສະນາໃຫ້ພໍ່ນ້ອງບອຍກັບແມ່ນ້ອງບອຍນີ້ເດີພີ່ນ້ອງເດີ. ສະບາຍດີ.